ວົງສຸລິດ ເປັນອາຈານຢູ່ທີ່ FLBC Dallas Texas. ເພິ່ນໄດ້ຮັບໃຊ້ພະເຈົ້າຢູ່ນັ້ນປະມານ 45 ປີ. ໂອ້ ຂອບຄຸນພະເຈົ້າ 45 ປີ. ແລະ ເພິ່ນເປັນນ້ອງຊາຍຂອງທ່ານ ດັອກເຕີ ບູນ ຖ້າພີ່ນ້ອງຮູ້ຈັກເນາະ ດັອກເຕີ ບູນ. ການສຶກສາຂອງທ່ານອາຈານ ຫຸມພັນ ແມ່ນໄດ້ຮັບ BA ຈາກ OBU ແລະ ກໍໄດ້ຮັບ Master in New Testament ໃນພະຄຳພີໃໝ່ຈາກ Criswell College. ຍັງບໍ່ພໍເທົ່ານັ້ນອີກ, ເພິ່ນຍັງໄດ້ຮັບການສຶກສາພາຍ Doctor of Ministry ໃນປີ 2000. ດຽວນີ້ທ່ານອາຈານ ຫຸມພັນ ຮັບໃຊ້ວຽກງານພະເຈົ້າ ແລະ ກໍໄດ້ຮັບໃຊ້ພະເຈົ້າຕ່າງປະເທດອີກດ້ວຍ, ບໍ່ປະເທດລາວ, ປະເທດໄທ, Jamaica, right? ແມ່ນເນາະ Jamaica ແລະ ກໍ Japan and Chile. ແລະ ເຄີຍເປັນ he was ພາສາອັງກິດ ພາສາລາວວ່າ ເພິ່ນເຄີຍເປັນປະທານໃນ LSBF 12 ປີ ແລະ ກໍເປັນປະທານຢູ່ໃນ ULSB ປະມານ 3 ປີ. ກໍໄດ້ເຊື່ອແນ່ວ່າຍັງມີຫຼາຍຢ່າງທີ່ພີ່ນ້ອງບໍ່ຮູ້ກ່ຽວກັບເພິ່ນ, ແລະ ມີຫຼາຍຢ່າງທີ່ເພິ່ນບໍ່ໄດ້ໃຫ້ຂ້ານ້ອຍມາຫຼາຍກວ່ານັ້ນອີກ. ແຕ່ເຮົາທຸກຄົນຄ່ຳຄືນນີ້ຕົບມືຕ້ອນຮັບທ່ານອາຈານ ດັອກເຕີ ຫຸມພັນ ວົງສຸລິດ. ຄວາມຈິງແລ້ວ ຂ້າພະເຈົ້າໄດ້ຂໍຮ້ອງລູກສາວເຈນີຮ້ອງເພງເພງໜຶ່ງກ່ອນ ຈະໄດ້ບໍ່? ຈະຮ້ອງເພງພິເສດເພງໜຶ່ງກ່ອນ ເພື່ອຕຽມໃຈພີ່ນ້ອງຈະຮັບຟັງພະທຳໃນຕອນແລງມື້ນີ້. ເຈນີພ້ອມບໍ່? ຮ້ອງເພງພິເສດເພງໜຶ່ງ. Are you ready? We want to hear from you. I can listen to you all night long, Jenny. ເຈນີມາຮ້ອງເພງກ່ອນເນາະ. ເພງນີ້ຄິດວ່າພີ່ນ້ອງຄົງຮ້ອງໄດ້ເນາະ, ເປັນເພງທີ່ວ່າຜູ້ໃດຟັງກໍຊິຈັບໃຈສະເໝີ. ບອກວ່າພຸ່ງນີ້ແມ້ຊິເກີດຫຍັງຂຶ້ນໃນຊີວິດເຮົາ, ແຕ່ວ່າເຮົາມີພະເຈົ້າຂອງເຮົາ, ພະເຈົ້າຂອງເຮົາຊິນຳທາງເຮົາສະເໝີ ເພື່ອເຮົາໄດ້ເກີດຜົນ. ເອເມນ ພີ່ນ້ອງ. ພរុ່ງນີ້ ເຮົາຈະໄດ້ພົບອະໄລ? ຄົງມີຄຳຖາມມາກມາຍ ທີ່ໄມ່ອາດຮູ້ວ່າພរុ່ງນີ້ຈະເປັນຢ່າງໃດ. ໄມ່ຮູ້ ເຮົາຈະໄດ້ພົບຄວາມສຸກ ເມື່ອເຮົາຈະທົນທຸກເທົ່າໃດ. ຄົງໄມ່ອາດທຳໃຫ້ເປັນເໝືອນທີ່ເຮົາຕັ້ງໃຈ. ພរុ່ງນີ້ ຖ້າຫາກຈະເຈີບັນຫາ ຂໍຝາກໃຫ້ອົງພະຄຣິດນຳພາ ໃຫ້ຜ່ານມື້ໃນວັນນີ້. Yes, Lord Jesus. Yes, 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 yes. ພລຸ້ງນີ້ ແມ້ອາດຈະດີຈະຮ້າຍ ໄມ່ຫວັ່ນໄມ່ກົວ ແຕ່ຂໍວາງໃຈ ໃຫ້ພະເຢຊູນຳທາງ. ຄິດວ່າພີ່ນ້ອງເນາະ ຄົງຈະເຈີບັນຫາມາກມາຍໃນຊີວິດ ແມ້ແຕ່ວ່າວັນພຸ່ງນີ້ເຮົາຍັງໄມ່ຮູ້ວ່າເຮົາຈະມີອະໄລກິນ ຫຼືຈະມີບັນຫາທີ່ຢູ່ຂ້າງໜ້າເຮົາ ແຕ່ໃຫ້ຮູ້ວ່າພະເຈົ້ານັ້ນຊົງຢູ່ກັບເຮົາສະເໝີ. ພະເຈົ້າໄມ່ເຄີຍທອດຖິ້ມເຮົາ ເພາະພະເຈົ້ານັ້ນຊົງນຳທາງຜູ້ທີ່ຮັກພະອົງ. ໄມ່ຮູ້ ເຮົາຈະໄດ້ພົບຄວາມສຸກ ຫຼືເຮົາຕ້ອງທົນທຸກເທົ່າໃດ ຄົງໄມ່ອາດທຳໃຫ້ເປັນເໝືອນທີ່ເຮົາຕັ້ງໃຈ. ພຸ່ງນີ້ແມ່ອາດຈະເຈີບັນຫາ ຂໍຝາກໃຫ້ອົງພະຄຣິດນຳພາ ໃຫ້ຜ່ານມື້ໃນວັນນີ້. Yes, Lord Jesus. Yes, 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 yes. ພຸ່ງນີ້ແມ່ອາດຈະດີຈະຮ້າຍ ໄມ່ຫວັ່ນໄມ່ກົວ ແຕ່ຂໍວາງໃຈ ໃຫ້ພະເຢຊູນຳທາງ ພຸ່ງນີ້ແມ່ອາດຈະດີຈະຮ້າຍ ໄມ່ຫວັ່ນໄມ່ກົວ ແຕ່ຂໍວາງໃຈ ໃຫ້ພະເຢຊູນຳທາງ. ພະເຈົ້າພະບິດາ, ພວກຂ້ານ້ອຍມີບັນຫາແຕ່ລະມື້ແຕ່ລະວັນ, ແຕ່ພວກຂ້ານ້ອຍກໍເຊື່ອວ່າພະອົງເຈົ້ານັ້ນຊົງຊ່ວຍໃຫ້ພວກຂ້ານ້ອຍພົ້ນແຕ່ລະມື້ແຕ່ລະວັນຈົນເຖິງວັນນີ້. ພວກຂ້ານ້ອຍບໍ່ຮູ້ວ່າມື້ອື່ນຈະມີຫຍັງເກີດຂຶ້ນ, ແຕ່ພວກຂ້ານ້ອຍເຊື່ອໄວ້ວາງໃຈໃນພະນາມພະອົງເຈົ້າເທົ່ານັ້ນ. ຂ້າແຕ່ພະເຈົ້າ, ໃນໂອກາດຕໍ່ໄປນີ້, ຂ້ານ້ອຍຈະໄດ້ເວົ້າວ່າພະທຳຂອງພະອົງເຈົ້າ ໃຫ້ຍາດຕິພີ່ນ້ອງຜູ້ເປັນລູກຂອງພະອົງເຈົ້າໄດ້ຟັງໃນຕອນແລງມື້ນີ້. ຂໍການຊົງນຳຊຶ່ງມາຈາກພະອົງ ຊ່ອຍຂ້ານ້ອຍໃນການປາກການເວົ້າ. ຂໍໃຫ້ຄຳເວົ້າທຸກຄຳເຂົ້າໃນຫູລົງໃນໃຈ ແລະ ປ່ຽນແປງຊີວິດຍາດຕິພີ່ນ້ອງຂອງພວກຂ້ານ້ອຍ ຄືລູກໆຂອງພະອົງເຈົ້າ. ດັ່ງນັ້ນ, ຕອນແລງວັນນີ້, ຂ້ານ້ອຍຈຶ່ງຂໍຝາກເວລາອັນສັ້ນໆນີ້ໄວ້ກັບພະອົງເຈົ້າຜ່ານໃນພະນາມຂອງພະເຢຊູຄຣິດເຈົ້າ. ເອເມນ. Let's see, I try to go this forward and, well, okay. ວ້າວ ພີ່ນ້ອງ, ກຳມະການໃຫ້ຂ້າພະເຈົ້າກັບພະຄຳພີຂໍ້ດຽວຂໍ້ເລາະ. ຜູ້ທີ່ຮູ້ຈັກວ່າຂໍ້ເລາະບໍ່? ເພິ່ນໃຫ້ຜູ້ອື່ນຕັ້ງຂໍ້ 1 ຮອດຂໍ້ 11 12 ຮອດ 16 ແຕ່ຂ້າພະເຈົ້າໄດ້ຂໍ້ສອງຂໍ້ດຽວຂໍ້ເລາະ. ຂ້າພະເຈົ້າກໍເລີຍວ່າ ເອົາ ຂໍຕື່ມຂໍ້ໜຶ່ງຊະໃຫ້ມັນຄົບເນາະ. ຂໍ້ເລາະມັນນ້ອຍໂພດ. ກໍເລີຍເວົ້າວ່າຈັ່ງຊີ້ Well, ຕອນນີ້ບອກວ່າ I don't have to speak English, right? We don't need English here, only Lao. Okay? Or make my time go fast and easier. ໂອເຄ ຊິບໍ່ໄດ້ເວົ້າຍາກເນາະ. ພະບິດາພະເຢຊູວ່າເປັນເຄືອອະງຸ່ນອັນແທ້ ພະບິດາຊົງເປັນເຈົ້າຂອງ. Well, let me ask you, ໂອເຄ ບໍ່ຕ້ອງເວົ້າ ເພາະວ່າມັນ 45 ປີມັນເວົ້າແບບນີ້ ມັນກໍເລີຍຕິດນິໄສໄປ. ພີ່ນ້ອງ ຂ້າພະເຈົ້າຢາກຖາມພີ່ນ້ອງກ່ອນວ່າ ພະເຢຊູເວົ້າວ່າເຮົາເປັນເຄືອອະງຸ່ນແທ້, ພີ່ນ້ອງຄິດວ່າພະເຢຊູເປັນເຄືອອະງຸ່ນບໍ່? ແມ່ນບໍ່? ເພິ່ນເປັນເຄືອອະງຸ່ນຫວາ? ແຕ່ຖ້າເພິ່ນເວົ້າວ່າເພິ່ນບໍ່ເປັນເຄືອອະງຸ່ນ, ເພິ່ນຢາກເວົ້າ ຂ້າພະເຈົ້າເປັນເຄືອອະງຸ່ນ. ເພາະວ່າກ່ອນໜ້ານີ້ ພະອົງພະຍາຍາມບອກວ່າ ມາຢູ່ໃກ້ເຮົາເດີ ມາຕິດກັບເຮົາເດີ. ຄົນບໍ່ເຂົ້າໃຈ ກໍເລີຍແຕ່ງເລື່ອງຂຶ້ນມາ, ໂອ້ ມີຕົ້ນອະງຸ່ນເດ້, ເຮົານີ້ນະເປັນຄືເຄືອອະງຸ່ນ, ພວກເຈົ້າເປັນຄືກິ່ງຄືງ່າ. ຄັນຖ້າພວກເຈົ້າບໍ່ຕິດກັບເຮົານະ, ພວກເຈົ້າຈະຕາຍ, ພວກເຈົ້າຈະບໍ່ເກີດຜົນ. ໂອ້ຍ ຄົນເຫັນຮູບພາບຫຼາຍກວ່າ. ດັ່ງນັ້ນແຫຼະ, ພະເຢຊູບໍ່ແມ່ນເຄືອອະງຸ່ນ, ແຕ່ພະເຢຊູກຳລັງກ່າວຄຳອຸປະມາວ່າ ເຮົາເປັນຄືເຄືອອະງຸ່ນ ແລະ ພວກເຈົ້າທັງຫຼາຍກໍເປັນຄືກິ່ງຄືງ່ານັ້ນແຫຼະ. ອັນນັ້ນຄືເຫດຜົນທີ່ພະອົງເວົ້າໃນເລື່ອງນີ້. ພີ່ນ້ອງທີ່ຮັກແພງ, ຕອນນີ້ຂ້າພະເຈົ້າ ອາຈານອິນຕາເພິ່ນຈະສອນ AI ຂ້າພະເຈົ້າກໍເອົາ AI ມາໃຫ້ເບິ່ງກ່ອນ ຮູບແບບນີ້. ພະເຢຊູກຳລັງເວົ້າກັບສາວົກເບິ່ງວ່າ ຕອນນີ້ເນາະ ຂ້າພະເຈົ້າຂໍອະທິບາຍໜ້ອຍດຽວວ່າ ຖ້າວ່າເຮົາຕິດກັບເຄືອອະງຸ່ນຫັ້ນນະ ນຳເບີໜຶ່ງ ເຮົາຈະມີຊີວິດຕໍ່ໄປ ແລະ ນຳເບີສອງ ເຮົາຈະເກີດດອກອອກຜົນ. ອັນນີ້ຄືຕົ້ນຕໍອັນໃຫຍ່. ແຕ່ວ່າພີ່ນ້ອງ ໃນພະທຳໂຢຮັນບົດ 15 ທີ່ເຮົາເວົ້າກັນນັ້ນນະ ແມ່ນພະເຈົ້າເອີ້ນເຮົາມາ, ບໍ່ແມ່ນເອີ້ນຄົນນອກ, ບໍ່ແມ່ນເອີ້ນຄົນທີ່ບໍ່ເຊື່ອພະເຈົ້າໃດ໋, ແຕ່ເອີ້ນທ່ານ ແລະ ຂ້າພະເຈົ້ານັ້ນແຫຼະ. ເພາະທ່ານ ແລະ ຂ້າພະເຈົ້າຫຼາຍເທື່ອ ພີ່ນ້ອງເອີຍ, ບາງເທື່ອນີ້ສອງສາມທິດຈຶ່ງມາໂບດເທື່ອໜຶ່ງ. ໄກໂພດ. ມາທຸກທິດກໍຍັງໄກຈາກພະເຈົ້າຢູ່, ມາແລ້ວກໍເມືອ, ມາແລ້ວກໍເມືອ, ບໍ່ເຮັດຫຍັງ. ດັ່ງນັ້ນນະ ເພິ່ນຈຶ່ງເວົ້າວ່າ ໂອເຄ ຢາກໃຫ້ພວກເຈົ້າຕິດກັບເຮົາ. ພີ່ນ້ອງທີ່ຮັກແພງ, ມີຜູ້ໃດບໍ່ແຕ່ງງານ long distance ຢູ່ນີ້ນະ? ພີ່ນ້ອງຊິຮູ້ສຶກຢູ່ວ່າແຕ່ງງານ long distance ມີແຕ່ເວົ້າໂທລະສັບນຳກັນທຸກມື້ທຸກມື້ນີ້ນະ, ເຫັນໜ້າກັນຢູ່ເຟສບຸກຢູ່ ແຕ່ວ່າບໍ່ໄດ້ຢູ່ໃກ້ກັນ, ມີຄວາມຮູ້ສຶກຢ່າງໃດ? ແຕ່ງງານ long distance ຕ້ອງງານ ຜູ້ໜຶ່ງຢູ່ລາວເນາະ ແລ້ວຜູ້ໜຶ່ງຢູ່ພີ້ ມັນຊິເປັນຢ່າງໃດ? ດັ່ງນັ້ນນະ ມີບາງເທື່ອຄຣິສຕຽນນີ້ກໍຢູ່ໄກຈາກພະເຈົ້າ. ພີ່ນ້ອງທີ່ຮັກແພງ, ຖ້າເຮົາຮັກຜູ້ໃດ ເຮົາຢາກຢູ່ໃກ້ຜູ້ນັ້ນ ບໍ່ແມ່ນບໍ? ພະເຢຊູຮັກເຮົາ, ພະເຢຊູກໍຢາກໃຫ້ເຮົາຢູ່ໃກ້ກັບພະອົງ. ດັ່ງນັ້ນນະ ເລື່ອງເປັນດັ່ງນີ້ ໃນຂໍ້ 2 ຂໍ້ 1 ຂໍ້ 2 ໃນວັນນີ້ ພະເຢຊູຊົງກ່າວກັບພວກສາວົກວ່າ ເປັນຄຳອຸປະມາວ່າເດ້ ເຮົາຄືເຄືອອະງຸ່ນ, ບໍ່ແມ່ນເຄືອອະງຸ່ນ, ເຮົາຄືເຄືອອະງຸ່ນອັນແທ້ຈິງ ແລະ ພະບິດາເຈົ້າຂອງເຮົາຊົງເປັນຜູ້ຮັກສາ. ພີ່ນ້ອງທີ່ຮັກແພງ ຟັງຄັກໆເດ້. ພະເຢຊູເປັນຄືເຄືອ ແຕ່ພະບິດາເປັນຜູ້ຮັກສາ. ຊຶ່ງໝາຍຄວາມວ່າ ຖ້າຜູ້ໃດຕິດກັບເຄືອ ຜູ້ນັ້ນມີຊີວິດ, ແຕ່ຜູ້ຮັກສາມີໜ້າທີ່ຈະຕ້ອງເຮັດວຽກຕໍ່ໄປ. ເຮົາຈະເວົ້າກັນຕໍ່ວ່າດັ່ງນີ້, ກິ່ງທຸກກິ່ງ ຊຶ່ງໝາຍຄວາມວ່າເຮົາເປັນຄຣິສຕຽນ, ກິ່ງທຸກກິ່ງໃນເຮົາທີ່ເປັນຄຣິສຕຽນແລ້ວບໍ່ເກີດຜົນ, ພະອົງຈະຊົງລິ ຖິ້ມເສຍ, ບໍ່ແມ່ນລິໄວ້ລ້າໆ, ຖິ້ມເສຍ. ແລະ ກິ່ງທຸກກິ່ງທີ່ເກີດຜົນ ພະອົງຈະຊົງຕອນ. ພີ່ນ້ອງຢາກຖືກຕອນບໍ່? ຕອນຜູ້ຊາຍບໍ່? ບໍ່ເຮີ. ຕອນຜູ້ຊາຍນີ້ຕຸ້ຍເດ້. ດັ່ງນັ້ນ ພະອົງຈະຕອນເພື່ອອັນໃດ? ເພື່ອໃຫ້ເກີດຜົນຫຼາຍ. ວ້າວ ອັນຕານີ້ AI alright ໃຫ້ພີ່ນ້ອງໄດ້ເຫັນຮູບພາບວ່າພະເຢຊູຊົງຢູ່ທາງກາງ. ໂອເຄ ເພິ່ນບອກວ່າພະເຢຊູເປັນເຄືອອະງຸ່ນ ແລະ ທີ່ຢູ່ເບື້ອງຂວານີ້ແມ່ນເຮົາທັງຫຼາຍ ແລະ ພະບິດາເປັນເຈົ້າຂອງສວນ. ຖ້າພີ່ນ້ອງສັງເກດເຈົ້າຂອງສວນນະ ເພິ່ນໜ້າທີ່ຕັດ, ເພິ່ນໜ້າທີ່ຕອນ, ເພິ່ນໜ້າທີ່ຫົດນ້ຳ. ອັນນັ້ນຄືພະບິດາ. ພະເຢຊູຈະບໍ່ຕັດພີ່ນ້ອງ, ພະເຢຊູຈະບໍ່ຕອນພີ່ນ້ອງ, ແຕ່ພະບິດາຈະຕັດຈະຕອນພີ່ນ້ອງ. ອັນຕັດອັນຕອນນີ້ໝາຍຄວາມວ່າຈັ່ງໃດ? ເພາະວ່າຄັນຂ້າພະເຈົ້າຊິເວົ້າຢ່າງອື່ນກໍບໍ່ມີແນວ ເພາະອາຈານອື່ນເວົ້າໝົດແລ້ວ, ມີແຕ່ເວົ້າເລື່ອງຕອນນີ້ແຫຼະເນາະ. ສາມສີ່ມື້ເພິ່ນເວົ້າໝົດແລ້ວເດ້. ຮະ? ຢ້ານບໍ່ມີຄວາມເວົ້າກໍເພາະວ່ານັ້ນຂຶ້ນມານີ້ນະ. ແຕ່ຕອນນີ້ມາຈັ່ງຊີ້ພີ່ນ້ອງ, ຂ້າພະເຈົ້າເບິ່ງຊົງລິ, ພີ່ນ້ອງ, ລິກັບຕອນມັນຕ່າງກັນ. ຄຳວ່າລິ ຊຶ່ງໝາຍຄວາມວ່າ ລິໝາກລີບ. ຖ້າໝາກເກຣບທີ່ມັນມີໜ່ວຍນ້ອຍໜ່ວຍໃຫຍ່, ໜ່ວຍທີ່ມັນນ້ອຍໆ ເພິ່ນບໍ່ໄດ້ຈົ່ງໄວ້ໃດ, ເພິ່ນລິມັນອອກ. ລິມັນອອກ. ແລະ ເວລານີ້ ມື້ວານນີ້ ມື້ກ່ອນ ອາຈານຫຼາຍຄົນເພິ່ນກໍວ່າປູກໝາກຖົ່ວຂຽວ ແມ່ນບໍ່? ບ້ານຂ້າພະເຈົ້າກໍປູກໝາກຖົ່ວຂຽວ, ໃບມັນງາມໆ ຫຼາຍໆ ແຕ່ບໍ່ມີໝາກ. ເພິ່ນກຳລັງລິ ກຳລັງເວົ້າເຖິງຊີວິດພວກເຮົາໃນເວລານີ້. ເມື່ອເວລາເບິ່ງເພິ່ນມາໂບດ ໂອ້ຍ ສຸພາບອ່ອນນ້ອມດີແທ້ໆ ເອົາວ່າ. ໃຜມາເນາະ ມາວ່າອາຈານວົງ ບໍ່ວ່າຜິດກັນຢູ່ລົດນັ້ນນະ ເຂົາມາໂບດແລ້ວຍິ້ມຫັ້ນນະ. ຕອນມາເປັນຊັ້ນພີ່ນ້ອງ. ດັ່ງນັ້ນນະ ເມື່ອເວລາເບິ່ງທາງນອກ ໂອ້ຍ ເບິ່ງເພິ່ນຄືເຊື່ອແທ້ເຊື່ອວ່າ ຄືວ່າເຮັດຫຍັງກໍດີໝົດ ເບິ່ງທາງນອກເດ້, ແຕ່ທາງໃນມັນບໍ່ເປັນໝາກ. ໃບໝາກຖົ່ວມັນງາມຫຼາຍພີ່ນ້ອງ, ຖ້າພີ່ນ້ອງຈົ່ງໃບມັນໄວ້ຫັ້ນນະ ໝາກຖົ່ວບໍ່ໄດ້ຫຼາຍ. ດັ່ງນັ້ນ ຄົນຢູ່ໂບດວ່າ ອາຈານ ອາຈານຕ້ອງລິໃບມັນຖິ້ມກ່ອນເດີ. ຂ້າພະເຈົ້າກໍພະຍາຍາມໄປລິໃບມັນຖິ້ມຫຼາຍ, ແມ່ນແທ້ ອາທິດຕໍ່ມາໝາກມັນຂຶ້ນຫຼາຍ. ດັ່ງນັ້ນນະ ພະອົງຈະຊົງລິ. ແຕ່ບັດນີ້ພີ່ນ້ອງເຫັນລິບໍ່? ເພິ່ນລິຕອນນ້ອຍໆເນາະ, ໝາກນ້ອຍເພິ່ນກໍຕັດ. ແຕ່ວ່າບັດນີ້ຕອນອອກ ເຊິ່ງວ່າງ່າທີ່ມັນຕາຍ ເພິ່ນຈະຕອນອອກ. ຖ້າບໍ່ຕອນອອກ ງ່າມັນຊິຕາຍໄປ ຕາຍໄປຫຼາຍກວ່າເກົ່າ. ດັ່ງນັ້ນ ຊີວິດຄຣິສຕຽນນະ ຈະຖືກລິຖືກຕອນ. ພີ່ນ້ອງທີ່ຮັກແພງ, ຖ້າເຮົາຖືກລິ ແລະ ຖືກຕອນນະ ມັນເຈັບແທ້ໆເດ້. ຕອນຖືກລິເຈັບ ຄ້າຍໆກັບວ່າຖືກຫອກຖືກຕັດ. ແຕ່ຈະໝາຍຄວາມວ່າຢ່າງໃດຕໍ່ໄປພີ່ນ້ອງ? ດັ່ງນັ້ນ ອ່ານຍາກໜ້ອຍໜຶ່ງເນາະ. ເລື່ອງທັງໝົດນີ້ແມ່ນສອນໃຫ້ພວກເຮົາຢູ່ສະໜິດກັບພະອົງ. ເພາະວ່າຄັນຖ້າພວກເຈົ້າບໍ່ສະໜິດນະ, ພວກເຈົ້າບໍ່ເກີດຜົນ, ພວກເຈົ້າຈະຕາຍ ແລະ ພວກເຈົ້າຈະຖືກຕັດຖິ້ມ. ອັນນີ້ຄືບອກວ່າພວກເຮົາຈຳເປັນຈະຕ້ອງຕິດສະໜິດກັບພະອົງ. ຂ້າພະເຈົ້າຢາກຖາມພີ່ນ້ອງວ່າ ພີ່ນ້ອງມີຜູ້ໃດບໍ່ຮູ້ສຶກວ່າຕົວເອງໃກ້ຊິດກັບພະອົງ? Abiding ຫຼືວ່າ remain ນະ, ພີ່ນ້ອງຮູ້ສຶກບໍ່? ຮູ້ສຶກຕົວເອງເປັນແນວນັ້ນບໍ່? ມີບໍ່? ໂອ້ຍ ນ້ອຍຄົນເດ້. ຂອບຄຸນພະເຈົ້າທີ່ພີ່ນ້ອງຮູ້ສຶກຊັ້ນ, ແຕ່ວ່າຕິດຕໍ່ໄປເດີ. ຄຳວ່າຕອນນີ້ເພິ່ນບອກວ່າ ຕິດມາວ່າພາສາອັງກິດວ່າ abide ຫຼືວ່າ remain ເຊິ່ງໝາຍຄວາມວ່າຢູ່ດົນເດ້, ບໍ່ແມ່ນຢູ່ແຕ່ວັນທິດເດ້. ຢູ່ທຸກມື້. ນັ້ນໝາຍຄວາມວ່າມັນຈະຕ້ອງຢູ່, ຖ້າວ່າມັນອອກໄປແລ້ວມັນຈະຕາຍ. ດັ່ງນັ້ນ ເພິ່ນຈຶ່ງເວົ້າຕອນນີ້ວ່າ ເລື່ອງທັງໝົດທີ່ພະອົງເວົ້ານັ້ນ ແມ່ນສອນໃຫ້ພວກເຮົາຢູ່ໃກ້ຊິດສະໜິດກັບພະອົງ. ພະເຢຊູກ່າວວ່າ ເຮົາເປັນເຄືອອະງຸ່ນ, ພະບິດາເປັນເຈົ້າຂອງສວນ, ຄື point ທີໜຶ່ງທີ່ຂ້າພະເຈົ້າຢາກເວົ້າ. ພະອົງຊົງເປັນເຄືອ, ໝາຍຄວາມວ່າຖ້າວ່າກິ່ງມັນຕິດກັບເຄືອ, ມັນຈະມີຊີວິດຢູ່ ນຳເບີໜຶ່ງ. ຖ້າຕິດກັບເຄືອຈະມີຊີວິດຢູ່. ຖ້າກິ່ງງ່າຈະຕາຍຫາກບໍ່ຕິດກັບເຄືອ ຫຼືບໍ່ເກີດຜົນ. ຜົນຕົວນີ້ເພິ່ນໝາຍເຖິງວ່າຜົນຝ່າຍຈິດວິນຍານ, ອາຈານເພິ່ນຫຼາຍຄົນເພິ່ນເວົ້າໄປແລ້ວ. ຊົງບອກແຈ້ງວ່າຈິດວິນຍານເຈົ້າຈະຕາຍ ຖ້າເຈົ້າບໍ່ຕິດກັບເຮົາ. ຄົນທີ່ຂາດໂບດດຸໆ, ຄົນທີ່ບໍ່ອ່ານພະຄຳພີ, ຄົນທີ່ບໍ່ອ້ອນວອນ, ຜູ້ນັ້ນຈະຢາກນ້ອຍຈິດວິນຍານຕາຍ. ອັນນັ້ນໝາຍຄວາມວ່າພະອົງວ່າຢາກໃຫ້ພວກເຮົາຢູ່ໃກ້. ຖ້າພີ່ນ້ອງຮູ້ສຶກວ່າພີ່ນ້ອງຢູ່ໃກ້, ເຮົາຈະເວົ້າກັນຕໍ່ໄປວ່າ ເມື່ອຄົນຢູ່ໃກ້ນັ້ນຈະເປັນຈັ່ງໃດ. ສະນັ້ນ ຕອນນີ້ເຮົາຈະບອກວ່າ the Father activate ເອົາ ພະບິດາຫັ້ນນະ, ພະບິດາເພິ່ນເຈົ້າຂອງສວນນີ້ເອົາໃຈໃສ່ເບິ່ງແຍງເດ້ພີ່ນ້ອງ. ເຈົ້າຂອງສວນຕ້ອງເອົາໃຈໃສ່ເບິ່ງແຍງ, ປົກປ້ອງຄຸ້ມຄອງ, ຫົດນ້ຳນະ, ຕັດແຕ່ງ, ເຮັດໃຫ້ມັນດີມັນງາມ. ພະບິດາບໍ່ໄດ້ຢູ່ໄກຈາກເຮົາພີ່ນ້ອງ, ພະອົງຊົງປັ້ນຊີວິດເຮົາ. ພະເຢຊູໃຫ້ຊີວິດ, ແຕ່ພະບິດາປັ້ນຊີວິດ. ພີ່ນ້ອງເຂົ້າໃຈແມ່ນບໍ່? ພະເຢຊູໃຫ້ຊີວິດ, ຖ້າເຮົາຕິດຢູ່ວ່າມີຊີວິດ, ແຕ່ວ່າເຮົາຈະເປັນຮູບໃດໆນັ້ນ ແມ່ນພະບິດາເປັນຜູ້ປັ້ນ. ພະເຢຊູເປັນຜູ້ໃຫ້ຊີວິດ. ດັ່ງນັ້ນ ເຮົາຈຶ່ງເຂົ້າໃຈວ່າເຮົາຈຳເປັນຈະຕ້ອງຕິດຢູ່ກັບພະເຢຊູ. ພະເຢຊູ ແລະ ພະບິດາເພິ່ນເຮັດວຽກຮ່ວມກັນພີ່ນ້ອງ, ໜ້າທີ່ໃຜໜ້າທີ່ລາວ. ພະເຢຊູບໍ່ໃຫ້ຊີວິດເຮົາເດ້. ພະເຢຊູ ເຮົາຊິໄປຂໍ ໂອ້ ພະອົງເຈົ້າ ພະເຢຊູເຈົ້າຂ້າ ຟ້າວຕັດຂ້ານ້ອຍເທື່ອ. ບໍ່ແມ່ນວຽກເຮົາ, ນັ້ນວຽກພະບິດາ. ທີ່ພວກທ່ານຈະຖືກຕັດຖືກຕອນແມ່ນພະອົງນັ້ນ. ແລ້ວເຮົາຈະເວົ້າກັນວ່າຕັດຕອນໄປນີ້, ຊຶ່ງຕອນນີ້ຈະເວົ້າເຖິງວ່າຜູ້ທີ່ຢູ່ໃກ້ກັບພະອົງ. ເຮົາບໍ່ເວົ້າພາສາອັງກິດ, ເຮົາເວົ້າພາສາລາວ, ເພາະວ່າບາງເທື່ອຂ້າພະເຈົ້າເຫັນຄົນພາສາອັງກິດມາແມ່ນບໍ່ລະ, ເຮົາກໍເລີຍໃຊ້ສອງພາສາ. ຕອນນີ້ນະ, ຖ້າຜູ້ຢູ່ໃກ້ກັບພະອົງນະ, ຝ່າຍຈິດວິນຍານລາວຈະອີ່ມດ້ວຍອາຫານ. ຜູ້ຢູ່ໃກ້ຈະອີ່ມດ້ວຍອາຫານ, ຜູ້ຢູ່ໄກບໍ່ຄ່ອຍໄດ້ກິນອາຫານເທົ່າໃດ. ສະນັ້ນ ຜູ້ຢູ່ໃກ້ກັບພະອົງນັ້ນໄດ້ຮັບຄວາມປອດໄພ. ແລະ ຜູ້ຢູ່ໃກ້ກັບພະອົງນະ ພີ່ນ້ອງ, ຜູ້ນັ້ນນະ ພໍໃຈກັບໂບດເດ້. ຜູ້ໃດດົນໆມາໂບດເທື່ອໜຶ່ງນີ້ ພີ່ນ້ອງເອີຍ, ມາເບິ່ງແມ້, ເຂົາມາໂບດເພິ່ນຕິເດ້. ດົນໆມາເທື່ອໜຶ່ງຫັ້ນນະ, ບໍ່ມັກອັນນັ້ນ ບໍ່ມັກອັນນີ້, ດົນຕີກໍແຮງໂພດ, ແອກໍເຢັນໂພດ. ຫຼາຍຢ່າງ ຄົນທີ່ມາໂບດມາດົນໆເທື່ອໜຶ່ງຫັ້ນນະ, ເພາະວ່າເປັນຫຍັງ? ບອກຖາມເຂົາເຈົ້າເດີພີ່ນ້ອງເດີ, ບັດນີ້ນະ ຄັນຖ້າເຂົາເຈົ້າມາຕິແລ້ວນະ, ອາທິດນີ້ອ່ານພະຄຳພີບໍ່? ສະແດງວ່າລາວບໍ່ໄດ້ອ່ານພະຄຳພີ, ລາວບໍ່ໄດ້ອ້ອນວອນ, ຈິດວິນຍານລາວອ່ອນເພຍ, ມາແລ້ວຖ້າແຕ່ຕິໃນໂບດ. ດັ່ງນັ້ນແຫຼະ ຜູ້ນີ້ຫັ້ນນະ, ຖ້າລາວຢູ່ໃກ້ກັບພະເຈົ້ານະພີ່ນ້ອງ, ລາວຊິພໍໃຈທຸກຢ່າງໃນໂບດຂອງລາວ. ອາຈານລາວກໍຊິຍ້ອງ, ໂອ້ຍ ອາຈານຂ້ອຍເທດດີຫຼາຍ, ພີ່ນ້ອງກໍຮັກແພງກັນ. ລາວຈະຍ້ອງເຊັ່ນນີ້. ແຕ່ພີ່ນ້ອງທີ່ຮັກແພງ, ຢາກບອກພີ່ນ້ອງຢ່າງໜຶ່ງເດີ, ການທີ່ໃຫ້ຄົນມາໂບດເຮົາຫັ້ນນະ, ສົມມຸດເຂົາເຈົ້າຖາມວ່າ ໂບດເຈົ້າເປັນຈັ່ງໃດ? ຢ່າສູ່ເວົ້າເດັດຂາດບ່ອນບໍ່ດີ. ທຸກໂບດມີບ່ອນບໍ່ດີ. ໂບດຂ້ອຍດີ, ອາຈານຂ້ອຍກໍຂັດ ເພາະຂ້ອຍຮັກແພງກັນ. ຖ້າພີ່ນ້ອງເວົ້າຊັ້ນນີ້ ໃຜກໍຢາກມາ. ຖ້າພີ່ນ້ອງເວົ້າວ່າໂບດເປັນຈັ່ງໃດ ອຸ້ຍ ວ່າຊັ້ນເດ ອາຈານກໍສ່ຳນັ້ນແຫຼະ ວ່າຊັ້ນເດ. ໄປໂບດກໍມີແຕ່ຜິດກັນ ໃຜຢາກມາໂບດພີ່ນ້ອງ? ດັ່ງນັ້ນນະ ເວລາເວົ້າເລື່ອງໂບດເຮົາ ເລື່ອງອາຈານເຮົາ ເລື່ອງຄົນຮັບໃຊ້ຢູ່ໃນໂບດເຮົານະ ຖ້າຜູ້ໃດຢູ່ໃກ້ພະເຈົ້ານະ ລາວຈະເບິ່ງແຕ່ສິ່ງທີ່ດີຂອງໂບດ. ຕາເຮົາມີສິ່ງທີ່ຈະຕ້ອງເບິ່ງ ແລະ ສິ່ງທີ່ບໍ່ເບິ່ງ. ມີມື້ໜຶ່ງ ມີຄົນໜຸ່ມຜູ້ໜຶ່ງມາບອກຂ້າພະເຈົ້າວ່າ ອາຈານ ມີຜູ້ໜຶ່ງມາຮ້າຍຂ້ານ້ອຍ, ຂ້ານ້ອຍນຸ່ງເສື້ອອາເມລິກາ 250 ປີ ແລະ ໃສ່ກາທຸງອາເມລິການີ້. ເຂົາຈະບອກວ່າ ເຈົ້າບໍ່ແມ່ນອາເມລິກາ ເຈົ້າໃສ່ເຮັດຫຍັງ? ຂ້າພະເຈົ້າກໍເລີຍວ່າ ຈີ້ໄປໃສ່ໝໍ້ກາເຟ, ມານີ້ ມານີ້ ມາເບິ່ງໝໍ້ກາເຟ. ໝໍ້ກາເຟນີ້ ຖ້າເຮົາເຮັດບໍ່ໃສ່ຟິວເຕີ ມັນຊິເປັນຫຍັງ? ໂອ້ຍ ມັນກິນເຫຍື່ອມັນເດ້ອາຈານ. ຫູເຈົ້າເຊັ່ນດຽວກັນ, ແນວບໍ່ເປັນຕາຟັງ ເຈົ້າກໍບໍ່ຕ້ອງຟັງ. ເຮົາຟັງໝົດທຸກຢ່າງ ພີ່ນ້ອງ, ເຮົາຕາຍກ່ອນເດ້. ຫູເຮົານີ້ມັກຟັງສິ່ງທີ່ໝູ່ຕິເຮົາ, ແຕ່ໃຈເຮົາມັນຮັບບໍ່ໄດ້. ດັ່ງນັ້ນນະ ສິ່ງທີ່ບໍ່ເປັນຕາຟັງ ບໍ່ຕ້ອງຟັງ. ແລ້ວກໍບອກເພິ່ນວ່າ ເຈົ້າຫ້າມເພິ່ນເວົ້າໃຫ້ເຈົ້າບໍ່ໄດ້, ເພາະປາກເປັນປາກຂອງເພິ່ນ, ແຕ່ຫູມັນເປັນຫູຂອງເຈົ້າ. ເຈົ້າຫ້າມຫູເຈົ້າໄດ້ບໍ່ ແມ່ນບໍ່ພີ່ນ້ອງ? ເພິ່ນຢາກເວົ້າເພິ່ນກໍເວົ້າ, ເພາະປາກເພິ່ນເດ້ ຫ້າມເພິ່ນບໍ່ໄດ້. ດັ່ງນັ້ນແຫຼະ ພີ່ນ້ອງທີ່ຮັກແພງ, ຜູ້ທີ່ຢູ່ໃກ້ກັບພະເຈົ້ານະ ລາວມາໂບດ ລາວຈະພໍໃຈກັບໂບດ, ຮັກໂບດ, ຮັກອາຈານ, ເຮັດຊ່ອຍຫຼາຍຢ່າງ ພີ່ນ້ອງ. ຜູ້ໃກ້ກັບພະເຈົ້າ ລາວຢາກຮັບໃຊ້ ພີ່ນ້ອງ, ຢາກຮັບໃຊ້, ພ້ອມທີ່ຈະເຮັດຕາມແບບຢ່າງຂອງພະເຢຊູ. ອັນນັ້ນຄືຜູ້ທີ່ຢູ່ໃກ້ພະເຢຊູ, ໝາກຜົນຂອງມັນເປັນເຊັ່ນນັ້ນ. ອັນທີສອງ, ພະອົງຊົງຕັດກິ່ງທີ່ບໍ່ເກີດຜົນ ໝາຍຄວາມວ່າແນວໃດ? ເມື່ອກີ້ເຮົາເວົ້າກັນແລ້ວວ່າພະໝາກຜົນຝ່າຍຈິດວິນຍານ, ແຕ່ຢາກຖາມເລື່ອງໃກ້ໆ ເລື່ອງໂຕທີ່ເບິ່ງເຫັນເລີຍໃນຊີວິດເຮົາເວລານີ້. ຢາກຖາມພີ່ນ້ອງວ່າ ໃນຊີວິດຂອງພີ່ນ້ອງຕັ້ງແຕ່ມື້ເປັນຄຣິສຕຽນມານະ, ພີ່ນ້ອງນຳພາຄົນມາເຊື່ອພະເຈົ້າຈັກຄົນແລ້ວ? ມີບໍ່? ໄດ້ນຳພາມາເຊື່ອພະເຈົ້າມາ. ຖ້າເວົ້າແຈ້ງໆ ແຈ້ງໆນຳກັນ, ຖ້າພີ່ນ້ອງບໍ່ເຄີຍນຳພາຄົນມາເຊື່ອຈັກຄົນ, ສະແດງວ່າພີ່ນ້ອງບໍ່ທັນເກີດຜົນເທື່ອ. ມີແຕ່ຕົວເອງບໍ່ຕາຍຊື່ໆ, ເພາະຕົວເອງຍັງຢູ່, ແມ່ນບໍ່? ການຮັບໃຊ້ພະເຈົ້າ, ວຽກງານພະເຈົ້າ ພີ່ນ້ອງ, ບາງເທື່ອຂ້າພະເຈົ້າມັກວ່າໃຊ້ພາສາບ້ານໆເນາະ, ອາຈານອິນທະວາເພິ່ນກໍມັກໃຊ້. ບາງເທື່ອພວກເຮົາເຮັດຕາມວາດ. ພີ່ນ້ອງເຂົ້າໃຈຄຳວ່າເຮັດຕາມວາດບໍ່? ແມ່ເຂົ້າໃຈ, ລູກຍັງນ້ອຍໂພດ ບໍ່ຮູ້ເລື່ອງ. ເຮັດຕາມວາດ ເຊິ່ງໝາຍຄວາມວ່າບໍ່ເອົາໃຈໃສ່. ມື້ໃດມັນກໍເຮັດ, ມື້ໃດຄ້ານກໍບໍ່ເຮັດ. ປີທີ່ແລ້ວຂ້າພະເຈົ້າກໍເວົ້າເລື່ອງນີ້, ຂ້າພະເຈົ້າມັກຫຼາຍ. ຂ້າພະເຈົ້າມັກເປັນຫຼັງບ້ານ, ມັກປູກເປັນມະເຂືອ ຄືເພິ່ນປູກ, ອາຈານເພິ່ນມັກປູກນີ້ນະ. ຂ້າພະເຈົ້າກໍປູກ, ອາຈານສົມເພັດ ປູກໃດ໋, ປູກມະເຂືອ. ຕັ້ງແຕ່ຕົ້ນປີຈົນຮອດທ້າຍປີ, ມະເຂືອມັນຍາວປະມານຄືບໜຶ່ງ. ແລ້ວກໍມີໝາກໜ່ວຍດຽວນ້ອຍໆເທົ່ານີ້ອາຈານ. ກໍເລີຍຫຼົກມາໃຫ້ສະມາຊິກເບິ່ງ. ກຳລັງເທດສະໜາຢູ່, ກຳລັງບອກສະມາຊິກວ່າ ພີ່ນ້ອງຮູ້ບໍ່ວ່າມະເຂືອຕົ້ນນີ້ເປັນຫຍັງມັນບໍ່ໃຫຍ່? ມັນສ່ຳນີ້. ຫຼາຍຄົນກໍຄິດຫຼາຍຢ່າງ, ແຕ່ສຸດທ້າຍຂ້າພະເຈົ້າບອກວ່າ ຍ້ອນຂ້າພະເຈົ້າເຮັດຕາມວາດ. ມື້ໃດມັນກໍຫົດນ້ຳ, ມື້ໃດຂີ້ຄ້ານກໍບໍ່ຫົດ, ຫຍ້າກໍບໍ່ລົງອ້ອມມັນ. ດັ່ງນັ້ນນະ ການຮັບໃຊ້ ການເຊື່ອພະເຈົ້າ, ຮັບໃຊ້ພະເຈົ້າເຊັ່ນດຽວກັນ ພີ່ນ້ອງ. ຖ້າຜູ້ໃດຮັບໃຊ້ພະເຈົ້າດ້ວຍຕາມວາດ, ລາວກໍຈະບໍ່ຕາຍ, ແຕ່ຢ່າງນ້ອຍໆຊັ້ນແຫຼະ. ເຊັ່ນດຽວກັນ ພີ່ນ້ອງ, ຖ້າເຮົາບໍ່ໃກ້ຊິດກັບພະເຈົ້າແທ້ໆນະ, ມັນກໍຈະເປັນເຊັ່ນນັ້ນ. ພະອົງຈະຕັດຕອນ, ຈະຕັດຖິ້ມເນາະ. ໝາຍຄວາມວ່າແນວໃດ? ໝາຍຄວາມວ່າແນວນີ້, ພະອົງຊົງຕອນສິ່ງທີ່ຕາຍ ຫຼື ທີ່ເປັນອັນຕະລາຍຕໍ່ຊີວິດເຮົາ ຄືຄວາມບາບ. ພະອົງຈະຕອນຖິ້ມຄວາມຍິ່ງຍະໂສ, ພະອົງຈະຕອນຖິ້ມ. ເພາະເຮົາຢູ່ໃກ້ພະອົງ. ຖ້າເຮົາບໍ່ໃກ້ພະອົງ ມັນຍັງຕິດກັບເຮົາຢູ່ເດ້. ພີ່ນ້ອງສັງເກດບໍ່? ຖ້າຄົນຢູ່ໃກ້ກັບພະອົງນະ, ຊີວິດລາວປ່ຽນແປງແຕ່ລະມື້ແຕ່ລະມື້ເດ້. ຖ້າລາວບໍ່ຢູ່ໃກ້ພະອົງ, ຍິ່ງຍະໂສຍັງຢູ່ກັບລາວຢູ່, ຄວາມບາບຍັງຢູ່ກັບລາວຢູ່. ພະອົງຈະຕັດສິ່ງນີ້ຖິ້ມ, ນິໄສບໍ່ດີ ພະອົງຈະຕັດຖິ້ມ. ແຕ່ກ່ອນເຄີຍເວົ້າກູ, ດຽວນີ້ບໍ່ມີກູອີກແລ້ວ. ຄຳວ່າກູບໍ່ໄດ້ສຸພາບເດ້ພີ່ນ້ອງ. ຄຣິສຕຽນໃໝ່ຍັງເວົ້າກູ ຕໍ່ໄປນີ້ພີ່ນ້ອງບໍ່ເວົ້າກູເດີ. ຖ້າພີ່ນ້ອງເວົ້າກູຍັງບໍ່ສຸພາບ. ດັ່ງນັ້ນ ຄຳແມ່ນແຕ່ນິໄສ ແມ່ນແຕ່ຄຳເວົ້ານະ ພະອົງຈະຕັດຖິ້ມ. ພີ່ນ້ອງພໍຈື່ໄດ້ບໍ່ວ່າ ກ່ອນໜ້າພີ່ນ້ອງເປັນຄຣິສຕຽນ ແລະ ຫຼັງຈາກມາເປັນຄຣິສຕຽນແລ້ວນະ ພີ່ນ້ອງໃຊ້ພາສາຕ່າງກັນບໍ່? ຫຼືວ່າ ໂອ້ຍ ເຈົ້າຄືເກົ່າ ບໍ່ໄດ້ເນາະ ອາຈານອິນຕາ ຮະ ເຈົ້າຄືເກົ່າ ມາຕາຍຮັກອັນນັ້ນນະ. ໝາຍຄວາມວ່າ ເຮົາຕ້ອງປ່ຽນຈາກຊີວິດຂອງເຮົາ. ໂອ້ຍ ອາຈານເຖົ້າຕ້ອງຍ່າງໄປເອົານ້ຳກ່ອນເດີ ຜູ້ເຖົ້ານີ້ນະ. ຄວາມສຳພັນທີ່ບໍ່ຖືກຕ້ອງ. ພີ່ນ້ອງສັງເກດວ່າແຕ່ກ່ອນໜ້າເຮົາເປັນຄຣິສຕຽນນະ ເຮົາມີໝູ່ຂີ້ເຫຼົ້າ ຂີ້ຢາ ຂີ້ໄພ້ຫຼາຍໆ. ແຕ່ຫຼັງຈາກມາຄຣິສຕຽນແລ້ວ ມັນອອກໄປ. ບໍ່ແມ່ນພີ່ນ້ອງຕັດເດ້ ພະເຈົ້າພຸ້ນລະຕັດໃຫ້ນະ. ຂອບຄຸນພະເຈົ້າບໍ່ພີ່ນ້ອງ? ເດ້ ຄັນຖ້າເພິ່ນບໍ່ຕັດໃຫ້ນະ ພີ່ນ້ອງກໍເປ້ຍໝົດຄືນຢູ່ຫັ້ນແຫຼະ. ຂ້າພະເຈົ້າຮູ້ຫຼາຍຄົນນັ່ງນີ້ນະ ຕັ້ງແຕ່ວັນສຸກເລີກການມາແລ້ວບໍ່ກັບບ້ານພຸ້ນນະ ຈົນຮອດວັນຈັນພຸ້ນນະ ນັ່ງໝົດຄືນ ບໍ່ແມ່ນບໍ່? ແຕ່ກ່ອນນະ. ນັ້ນ ສິ່ງເຫຼົ່ານີ້ມັນຖືກຕັດອອກພີ່ນ້ອງ. ນີ້ແຫຼະຄືວ່າມັນເຈັບໄດ໋ລະ ເພາະວ່າໃຈມັນມັກຢູ່ ຢາກໄປຢູ່ເດ້. ດັ່ງນັ້ນ ຄວາມສຳພັນບໍ່ດີກໍຖືກຕັດ. ທຸກຢ່າງທີ່ຂັດຂວາງການຈະເລີນເຕີບໂຕຈະຖືກຕັດຖິ້ມໝົດ ເພາະເຮົາຢູ່ໃກ້ກັບພະອົງ. ພະອົງ ບາງເທື່ອພະອົງກໍລົງໂທດເຮົາ. ເຫດຜົນທີ່ພະອົງລົງໂທດເປັນບາງຢ່າງນະພີ່ນ້ອງ ບໍ່ໝາຍຄວາມວ່າພະອົງບໍ່ຮັກເຮົາເດ້. ອາຈານບໍ່ມາລົງໂທດລູກຍ້ອນວ່າເຮົາຊັງລູກເດ້. ເຮົາລົງໂທດລູກເພາະເຮົາຮັກລູກ. ລູກບໍ່ຖືກເຮົາກໍຕ້ອງລົງໂທດ. ຖ້າພີ່ນ້ອງປ່ອຍໃຫ້ເພິ່ນເຮັດໄປນະ ໂອ້ຍ ເພິ່ນກໍເປັນຄົນໂລເລແລ້ວ. ດັ່ງນັ້ນນະ ພະເຈົ້າບາງຄັ້ງເພິ່ນຈຳເປັນຈະຕ້ອງລົງໂທດພວກເຮົາ, ຈຳເປັນຈະຕ້ອງຕີພວກເຮົາ ເພື່ອພວກເຮົາຈະໄດ້ລາບ ແຕ່ເຈັບຍ້ອນໄມ້ແສ້ນນັ້ນເຮົາກໍເຊົາເຮັດ. ດັ່ງນັ້ນແຫຼະ ເປັນເຫດຜົນທີ່ວ່າຖືກຕັດຖືກຕອນ ພີ່ນ້ອງທີ່ຮັກແພງ. ພະອົງຊົງແຍກຄົນທີ່ເຊື່ອຈິງ ແລະ ບໍ່ເຊື່ອຈິງ, ຄົນທີ່ເຊື່ອແຕ່ປາກ ແລະ ເຊື່ອຈາກໃຈ, ພະອົງກໍຊົງແຍກເຊັ່ນດຽວກັນ. ອັນນີ້ຄືພະອົງຊົງລິມັນອອກ. ກິ່ງທີ່ຢູ່ກັບຕົ້ນແຕ່ບໍ່ເກີດຜົນ, ມີແຕ່ຊື່ຢູ່ໃນໂບດ ແຕ່ບໍ່ມີຊີວິດ, ບໍ່ເຮັດຫຍັງ. ບາງເທື່ອພວກເຮົາມີຕາແຕ່ເບິ່ງບໍ່ເຫັນ, ມີຫູແຕ່ບໍ່ໄດ້ຍິນ. ມາໂບດ ເປັນຫຍັງຂ້ອຍຕາບໍ່ເຫັນ? ວຽກຢູ່ໂບດບັກຫຼາຍໆ ຂີ້ເຫຍື້ອຕົກກໍບໍ່ເກັບຈັກໜ້ອຍ. ແມ່ນບໍ່ພີ່ນ້ອງ? ຄັນຖ້າຜູ້ທີ່ມີຈິດວິນຍານ ຜູ້ຢູ່ໃກ້ກັບພະເຈົ້ານະ ຂີ້ເຫຍື້ອຕົກລາວຢາກເກັບພ້ອມເດ້ພີ່ນ້ອງ. ຄັນຂີ້ເຫຍື້ອຕົກໄປ ອາຈານ ໂບດເຮົາເປື້ອນເດ້ຫັ້ນນະ ວ່າຊັ້ນເດ້. ພີ່ນ້ອງໄດ້ຍິນບໍ່? ອາຈານ ຖັງຂີ້ເຫຍື້ອບໍ່ມີໃຜຖິ້ມ ວ່າຊັ້ນເດ້. ຖືກບໍ່ພີ່ນ້ອງ? ແລ່ນມາບອກອາຈານວ່າຖັງຂີ້ເຫຍື້ອບໍ່ມີຄົນຖິ້ມ ວ່າຊັ້ນ. ຊັ້ນເຈົ້າເດ້ ມືເຈົ້າຢູ່ໃສລະ? ທີ່ພີ່ນ້ອງທີ່ຮັກແພງ, ສິ່ງເຫຼົ່ານີ້ຫັ້ນນະ ຖ້າຄົນແບບນີ້ພະເຈົ້າຈະຕັດ, ພະເຈົ້າຈະຕອນ. ພະເຢຊູພໍໃຈກັບນາງມາຣິຍາຫຼາຍກວ່າມາທາ, ເພາະມາຣິຍາຢູ່ໃກ້ຊິດກັບພະເຢຊູ, ຮັບຟັງພະທຳ. ແຕ່ບໍ່ໝາຍຄວາມວ່າມາທາບໍ່ດີໃດ໋. ຖ້າບໍ່ມີມາທາກໍບໍ່ໄດ້ກິນເຂົ້າ. ແຕ່ວ່ານາງມາທາເລືອກອັນທີສອງ, ມາຣີເລືອກອັນທີໜຶ່ງ. ດັ່ງນັ້ນພະເຢຊູຕ້ອງການໃຫ້ພວກເຮົາທັງຫຼາຍເປັນຄືນາງມາທາ. ອັນທີສາມ ໄວບໍ່ພີ່ນ້ອງ? ໃກ້ຊິແລ້ວແລ້ວເດ້. ອັນທີສາມນີ້ ໝາກຜົນອັນໃດທີ່ພະເຢຊູກຳລັງເວົ້າເຖິງ? ຖ້າບໍ່ເກີດຜົນ ພະອົງຈະຕັດຖິ້ມ. ແລ້ວພີ່ນ້ອງກໍເວົ້າກັນແລ້ວວ່າ ໝາກຜົນຝ່າຍຈິດວິນຍານມີຫຍັງແດ່? ໝາກຜົນຝ່າຍຈິດວິນຍານ ມີ ພີ່ນ້ອງເຮົາ ອັນນີ້ແຫຼະຄືວ່າໝາກຜົນທີ່ເວົ້າກັນນະ ຄືຄວາມຮັກ. ແນ່ນອນເຮົາຮັກກັນ, ເຮົາຮັກກັນ. ສ່ວນຫຼາຍເຮົາຈະຮັກແຕ່ຜູ້ທີ່ຮັກເຮົາ, ຮັກແຕ່ລູກເຮົາ, ຮັກແຕ່ຜົວເຮົາ, ແຕ່ຜູ້ອື່ນເຮົາບໍ່ຮັກ. ດັ່ງນັ້ນພະເຢຊູຈຶ່ງເວົ້າວ່າ ຄຳສັ່ງໃໝ່ເຮົາໃຫ້ແກ່ເຈົ້າ, ອາຈານວົງເພິ່ນໄດ້ເວົ້າວ່ານີ້ ຄຳສັ່ງໃໝ່ເຮົາໃຫ້ແກ່ເຈົ້າຫັ້ນນະ ຄືໃຫ້ພວກເຈົ້າທັງຫຼາຍຮັກຊຶ່ງກັນແລະກັນ. ທີ່ຈິງແລ້ວ ອັນນີ້ບໍ່ແມ່ນຄຳສັ່ງໃໝ່. ເພິ່ນເວົ້າຕໍ່ໄປ, ແຕ່ວ່າໃໝ່ນັ້ນຄືວ່າ ຮັກແບບເຮົາຮັກເຈົ້າ. ເພາະວ່າຮັກແບບພວກເຈົ້າຮັກກັນຫັ້ນນະ ມັນຜິດກັນແລ້ວ, ມັນປະກັນແລ້ວ, ມັນຮ້າງກັນແລ້ວ. ແຕ່ຖ້າຮັກແບບເຮົາຮັກເຈົ້ານະ ພວກເຈົ້າຈະອະໄພໃຫ້ກັນແລະກັນ, ບໍ່ຖືສາກັນ ພີ່ນ້ອງທີ່ຮັກແພງ. ເຮົາຜິດຕໍ່ພະອົງຈັກເທື່ອ ພະອົງໃຫ້ອະໄພເຮົານີ້ນະ. ຜົວພີ່ນ້ອງຜິດພີ່ນ້ອງຈັກເທື່ອ ພີ່ນ້ອງຮ້າຍໂລດ ບໍ່ແມ່ນບໍ່? ເມຍຮ້າຍຜິດຈັກເທື່ອ ເຮົາຮ້າຍໂລດ. ດັ່ງນັ້ນນະ ຮັກແບບເຮົາຮັກກັນໄປບໍ່ລອດ ພີ່ນ້ອງ. ເຮົາຈົ່ງຮັກແບບພະເຢຊູຮັກເຮົາ. ອັນນັ້ນຄືບອກວ່າ ຈົ່ງມີຄວາມຮັກ, ມີຄວາມຊົມຊື່ນຍິນດີ. ຖ້າຜູ້ໃດຜູ້ໜຶ່ງຢູ່ໂບດໄດ້ດີ ດີໃຈນຳເພິ່ນ. ຖ້າຜູ້ໃດຜູ້ໜຶ່ງຢູ່ໂບດໄດ້ດີ ເຮົາເປັນໄຂ້ ເຮົາເຂົ້າໂຮງໝໍ. ໝາຍຄວາມວ່າຈັ່ງໃດ? ເພາະວ່າໃຈເຮົາອິດສາ. ມາໂບດນຳກັນຫຼາຍຟ້າຫຼາຍປີ, ຂ້ອຍບໍ່ມີເຮືອນໃຫຍ່ເຮືອນງາມຄືເພິ່ນ, ບໍ່ມີລົດດີຄືເພິ່ນ, ໃຈເຮົາອິດສາ, ເຮົາລະປ່ວຍ. ເລື່ອງນີ້ມີຈິງ. ດັ່ງນັ້ນແຫຼະພີ່ນ້ອງ, ຖ້າເພິ່ນໄດ້ນະ ມີຄວາມຊົມຊື່ນຍິນດີກັບເພິ່ນ. ອັນນັ້ນຄືໝາກຜົນຝ່າຍຈິດວິນຍານ. ໃຈມະນຸດເຮັດບໍ່ໄດ້ດອກ, ໃຈມັນຍັງອິດສາຢູ່. ເຈົ້າເກັ່ງກ່ອນຂ້ອຍ. ເຈນນີ້ມີເພງໄທບອກວ່າເດ້ ฉันเกลียดคนสวย. ຜູ້ໃດງາມໆ ຂ້ອຍບໍ່ມັກ ເພາະວ່າຫຍັງ? ລາວຊະນະຂ້ອຍໝົດທຸກຢ່າງ. ລາວບໍ່ມັກຄົນງາມ. ດັ່ງນັ້ນ ພີ່ນ້ອງ ອັນນັ້ນຄືຄວາມອິດສາ. ຕອນນີ້ບອກວ່າ ຈົ່ງຊົມຊື່ນຍິນດີ ມີສັນຕິສຸກ. ພີ່ນ້ອງຄິດວ່າຕົວເອງ ພີ່ນ້ອງເປັນຜູ້ສ້າງສັນຕິສຸກບໍ່? ປີແລ້ວຂ້າພະເຈົ້າເວົ້າເລື່ອງສ້າງສັນຕິສຸກ. ຖ້າເຮົາເປັນຜູ້ສ້າງສັນຕິສຸກໄດ້ ພີ່ນ້ອງ, ເຮົາໄປໃສກໍຢ່າ, ເຮົາເອົານຳສັນຕິສຸກໄປບ່ອນຫັ້ນເດ້. ຖືກຕ້ອງປອງດອງກັນ. ຄັນເຮົາໄປໃສກໍຢ່າ ພີ່ນ້ອງ, ໂບດເພິ່ນຢູ່ດີໆ ເຮົາໄປແລ້ວເພິ່ນຜິດກັນ. ຜົວເມຍເພິ່ນຮັກກັນດີໆ ເຮົາເຂົ້າໄປແລ້ວເພິ່ນຜິດກັນ, ເພິ່ນແຍກກັນ. ອັນນັ້ນເຮົາເປັນຜູ້ທຳລາຍສັນຕິສຸກ. ນັ້ນເພິ່ນວ່າ ເຮົາຈົ່ງເປັນຜູ້ສ້າງສັນຕິສຸກ. ຄວາມອົດທົນດົນນານ, ອົດທົນດົນນານ. ພີ່ນ້ອງ, ນີ້ເປັນ combine word ສອງຄຳເວົ້າ, ອົດ ແລະ ທົນ. ຄົນໄທມັກຈະວ່າ ອີ ฉัນນີ້ ແມ່ນຫຍັງເກາະ ອົດມານານແລ້ວ ຕອນນີ້ທົນໄມ່ໄຫວແລ້ວ. ຄົນໄທເວົ້າແມ່ນບໍ່? ຄົນໄທມັກເວົ້າແນວນີ້ເດ້ ເພາະວ່າອົດມັນສັ້ນກວ່າ ແຕ່ທົນມັນຍາວ. ດັ່ງນັ້ນ ພີ່ນ້ອງ, ພະຄຳພີບອກວ່າໃຫ້ພວກເຮົາອົດ ແລະ ທົນຕໍ່ກັນແລະກັນ. ເຮົາເຮັດໄດ້ຫຼາຍປານໃດແລ້ວຕອນນີ້? ອັນນີ້ຄືໝາກຜົນຝ່າຍຈິດວິນຍານ. ມີຄວາມເມດຕາປານີ, ຄວາມດີ, ຄວາມສັດຊື່, ຄວາມສຸພາບອ່ອນນ້ອມ, ການຮູ້ຈັກບັງຄັບຕົນ. ວ້າວ, ຂ້າພະເຈົ້າຂໍຂ້າມໄປວ່າບ່ອນບັງຄັບຕົນສຸດທ້າຍຊະ. ເຮົາຈະຮູ້ໄດ້ຈັ່ງໃດວ່າເຮົາຮູ້ຈັກບັງຄັບເຮົາໄດ້? ເຮົາຈະຮູ້ໄດ້ຈັ່ງໃດວ່າເຮົາສາມາດບັງຄັບຕົວເຮົາໄດ້? ຂ້າພະເຈົ້າຂໍເວົ້າຄຳໜຶ່ງ, ເວລາເຮົາໃຈຮ້າຍເດີ, ພີ່ນ້ອງບັງຄັບຕົນເອງໄດ້ບໍ່ ເວລາພີ່ນ້ອງໃຈຮ້າຍນີ້? ປາກນີ້ບໍ່ຮູ້ຈັກມັນມາແຕ່ໃສ, ຄວາມເວົ້າທີ່ບໍ່ຢາກເວົ້າມັນອອກມາ, ສະແດງວ່າເຈົ້າບັງຄັບຕົວເອງບໍ່ໄດ້. ໝໍ້ຢູ່ດີໆກໍໄປທັບມັນ, ໂຍນຖິ້ມ, ຮ້າຍ. ອັນນັ້ນໝາຍຄວາມວ່າເຮົາບັງຄັບຕົນເອງບໍ່ໄດ້. ແຕ່ພີ່ນ້ອງເອີຍ, ຖ້າເຮົາບັງຄັບບໍ່ໄດ້ກໍບໍ່ເປັນຫຍັງ, ແຕ່ວ່າຂໍພະເຈົ້າຊ່ອຍ. ຫຼາຍເທື່ອເຮົາເຮັດບໍ່ໄດ້ດອກພີ່ນ້ອງ, ເຮົາບັງຄັບຕົວເອງບໍ່ໄດ້ ເພາະວ່າເຮົາເປັນມະນຸດ, ເຮົາເປັນຄົນບາບ. ແຕ່ວ່າຂໍພະເຈົ້າຊ່ອຍ. ຂ້າພະເຈົ້າເຊື່ອວ່າຖ້າເຮົາເອົາທຸກຢ່າງມາໃຫ້ແກ່ພະເຈົ້ານະ, ພະເຈົ້າຊ່ອຍໄດ້. ແຕ່ວ່າເຮົາສ່ວນຫຼາຍເຮົາເຊື່ອງໄວ້, ເຮົາບໍ່ໃຫ້ພະເຈົ້າຮູ້ບັນຫາໃນຊີວິດເຮົາ. ເຮົາມາຫາພະເຈົ້າ ແລະ ພະເຈົ້າກໍຈະຊ່ອຍເຮົາໄດ້. ສຸດທ້າຍ ເພິ່ນຢາກບອກວ່າຈັ່ງນີ້, ພະເຢຊູເຊີນທ່ານທັງຫຼາຍໃຫ້ໄດ້ຕິດສະໜິດກັບພະອົງ, ເພື່ອເຫດຜົນທີ່ກ່າວມາແລ້ວ, ໂດຍສະເພາະແມ່ນໃຫ້ຊີວິດເກີດດອກອອກຜົນ. ລາງເທື່ອ ເມື່ອໃນຊີວິດເຮັດຫຍັງກໍບໍ່ເກີດຜົນ, ຈົ່ງເຊີນພະອົງມາຢູ່ໃກ້ກັບເຮົາ. ພີ່ນ້ອງທີ່ຮັກແພງ, ຊີວິດເຮົາບາງເທື່ອບໍ່ມີຄ່າ. ເພິ່ນເວົ້າວ່ານີ້ບໍ່ມີຄ່າ, ເພາະວ່າຄຸນຄ່າມັນຕ່າງກັນ. ກວດນ້ຳກວດນີ້ເປັນກວດດຽວກັນ, ແຕ່ຖ້າຢູ່ຕ່າງບ່ອນລາຄາມັນຕ່າງກັນ. ຖ້າພີ່ນ້ອງໄປຊື້ຢູ່ Costco 25 ເຊັນ, ຖ້າພີ່ນ້ອງໄປຊື້ຢູ່ gas station ປະມານດອນ 99, ຖ້າພີ່ນ້ອງໄປຊື້ຢູ່ airport ປະມານ 3 ດອນ 99. Same bottle ແມ່ນບໍ່? ດັ່ງນັ້ນຊີວິດເຮົາເຊັ່ນດຽວກັນ, ເມື່ອເວລາເຮົາມາເປັນຄຣິສຕຽນແລ້ວນະ, ເຮົາຢູ່ໄກຈາກພະເຈົ້ານະ, ຄ່າມັນກໍນ້ອຍ, ບໍ່ເກີດຜົນ. ຖ້າເຮົາໃກ້ຊິດກັບພະອົງນະພີ່ນ້ອງ, ພີ່ນ້ອງບໍ່ຢາກເປັນບໍ່ກວດນ້ຳຢູ່ສະໜາມບິນ. ມັນແພງເດ້. ເມື່ອວານໄປຮອດສະໜາມບິນແພງ ເຮົາກໍຊື້ ເພາະເຮົາຫິວເດ້. ໄປຮອດກ່ອນຊິເຂົ້າສະໜາມບິນ ເພິ່ນໃຫ້ເຮົາໂຍນຖິ້ມກ່ອນຕົວອື່ນນະ, ເພາະຊິໄດ້ຊື້ຂອງເພິ່ນ. ນັ້ນພີ່ນ້ອງເອີຍ, ຖ້າຢາກໃຫ້ຊີວິດເຮົາມີຄຸນຄ່າຫຼາຍກວ່ານີ້ ຄືເຂົ້າໃກ້ຕິດສະໜິດກັບພະອົງ. ເພາະຊີວິດທີ່ຢູ່ຫ່າງໄກຈາກພະອົງນັ້ນມີຄ່າ, ແຕ່ມັນນ້ອຍກວ່າ, ບໍ່ເກີດຜົນ. ດັ່ງນັ້ນແຫຼະ ພະອົງຈຶ່ງບອກວ່າ ມາຢູ່ໃກ້ເຮົາ, ເຮົາຈະໃຫ້ພວກທ່ານເກີດຜົນໃນທີ່ນັ້ນ. ແລະນີ້ ພ້ອມກັນນຳມັດທາຍບົດທີ 11 ຂໍ້ 28 ໄດ້ບອກວ່າ ຜູ້ທີ່ເຮັດການໜັກໜ່ວງ ແລະ ແບກພາລະໜັກ ຈົ່ງມາຫາເຮົາ. ພີ່ນ້ອງຮູ້ສຶກບໍ່? ເພງເຈົ້ານີ້ຮ້ອງວ່າ ບັນຫາເຮົາມີທຸກມື້. ມື້ນີ້ກໍມີບັນຫາ, ແກ້ບໍ່ທັນຕົກເທື່ອ, ມື້ອື່ນກໍບັນຫາກໍຈະມາອີກ. ພີ່ນ້ອງທີ່ຮັກແພງ, ພະເຢຊູວ່າ ມາໃກ້ເຮົານີ້, ມາຢູ່ກັບເຮົານີ້, ຂໍໃຫ້ເຮົາຊ່ອຍເຈົ້າ, ຂໍໃຫ້ເຮົາໄດ້ລ້ຽງເຈົ້າ. ພີ່ນ້ອງ, ອາຈານດົງນາລີຊິມາຮ້ອງເພງ ສຳລັບໃຫ້ພີ່ນ້ອງໄດ້ມາອ້ອນວອນວ່າ ພະອົງເຈົ້າຂ້າ, ເພິ່ນຈະມາຮ້ອງເພງ. ພະອົງຊົງເອີ້ນເຮົາມາ, ເພິ່ນຈະມາຮ້ອງເພງ. ເຮົາມາບອກກັບພະອົງວ່າ ຂອບຄຸນພະອົງເຈົ້າ ທີ່ໃຫ້ຂ້ານ້ອຍຢູ່ໃກ້ກັບພະອົງ, ເພາະມີຫຼາຍເທື່ອໄປບາງບ່ອນເພິ່ນບໍ່ໃຫ້ເຮົາເຂົ້າ, ແຕ່ບ່ອນນີ້ພະອົງບອກວ່າ ເຊີນມາໃກ້ເຮົາ. ແລະ ອັນທີສອງ ບອກພະອົງວ່າ ຂ້ານ້ອຍຮູ້ຕົວເອງວ່າຂ້ານ້ອຍບໍ່ໄດ້ຕິດກັບພະອົງ, ແຕ່ຂ້ານ້ອຍຢາກຕິດກັບພະອົງ, ຊ່ອຍຂ້ານ້ອຍໃຫ້ຂ້ານ້ອຍມາໃກ້ແດ່. ພີ່ນ້ອງມາ ໃຫ້ພີ່ນ້ອງຮູ້ສຶກວ່າ ຂ້າພະເຈົ້ານີ້ເຮັດຈັ່ງໃດກໍບໍ່ຂຶ້ນບໍ່ເກີນຊີວິດນະ, ຢາກມອບຖວາຍແກ່ພະເຢຊູ. ພີ່ນ້ອງມາ. ຖ້າພີ່ນ້ອງບໍ່ເຄີຍເປັນຄຣິສຕຽນຈັກເທື່ອ, ຂ້າພະເຈົ້າຢາກເປັນຄຣິສຕຽນ ເພື່ອຢາກເປັນຕົ້ນໄມ້ທີ່ເກີດຜົນ, ພີ່ນ້ອງມາທີ່ນີ້ ພີ່ນ້ອງ. ເຊີນພີ່ນ້ອງລຸກຢືນຂຶ້ນ ພີ່ນ້ອງ, ແລະ ໃຫ້ພີ່ນ້ອງມາອ້ອນວອນເລີຍ ພີ່ນ້ອງ. ມາອ້ອນວອນ. ອາຈານດົງນາລີເພິ່ນຈະຮ້ອງເພງ ໃຫ້ພີ່ນ້ອງມາອ້ອນວອນທີ່ນີ້. ອັນໃດກໍຕາມທີ່ພີ່ນ້ອງເວົ້າໃນໃຈພີ່ນ້ອງກັບພະເຈົ້າໂລດ. ມາເລີຍ, ເຊີນພີ່ນ້ອງມາເລີຍ. ພີ່ນ້ອງບໍ່ຕ້ອງອາຍ, ບໍ່ຕ້ອງຢ້ານ, ເພາະວ່າທີ່ນີ້ພະເຈົ້າເອີ້ນພີ່ນ້ອງວ່າໃຫ້ມາໃກ້ເຮົາ, ໃຫ້ມາຫາເຮົາ. ຄ່ຳຄືນນີ້ທີ່ທ່ານໄດ້ຍິນໄດ້ຟັງພະຄຳຂອງພະອົງ, ຈົ່ງເປີດໃຈທ່ານທັງຫຼາຍໃຫ້ໄດ້ພົບຄວາມຈິງໃນອົງພະເຢຊູຄຣິດ. ອົງພະເຢຊູຄຣິດຄືກຸນແຈຂອງທຸກສິ່ງທີ່ພວກເຮົາຕ້ອງການໃນຊີວິດ. ຢ່າສູ່ເບິ່ງຂ້າງນອກ, ທ່ານຈະຫາບໍ່ພົບເລີຍໃນໂລກນີ້. ອົງພະເຢຊູຄຣິດເທົ່ານັ້ນທີ່ຈະປະທານທຸກສິ່ງທີ່ທ່ານກຳລັງຊອກຢູ່. ຖ້າໃຈຜູ້ໃດພີ່ນ້ອງຍັງບໍ່ໄດ້ເປີດໃນດວງໃຈໃຫ້ອົງພະເຢຊູຄຣິດມື້ນີ້, ພະເຢຊູຄຣິດຄືກະແຈດອກສຳຄັນທີ່ສຸດ ເອເມນ ທີ່ຈະເປີດດວງໃຈທ່ານ ຮາເລລູຍາ ໃຫ້ໄດ້ເຫັນຄວາມຈິງໃນພະອົງເນາະ. ສຽງເພງຈະບອກວ່າ ເປີດໃຈ. ແລະ ເຊີນບັນດາອາຈານມາອ້ອນວອນໃຫ້ພີ່ນ້ອງເຫຼົ່ານີ້. ເຊີນມາອ້ອນວອນໃຫ້ພີ່ນ້ອງ. ເຊີນອາຈານ, ເຊີນມາ. ຍາມໃດໃຈຕົວເຫງົາຢູ່ລຳພັງ, ຍາມໃດໃຈໝົດຫວັງຈະສູ້ໄປ. ພວກເຮົາຮູ້ວ່າແຕ່ລະຄົນມາມີຈຸດປະສົງບໍ່ຄືກັນ. ນັ້ນຖ້າພີ່ນ້ອງຢາກໃຫ້ອາຈານອ້ອນວອນ ພີ່ນ້ອງຍົກມືຂຶ້ນ. ມີຜູ້ໃດບໍ່? ໃຫ້ແຕ່ລະອາຈານອ້ອນວອນ ພີ່ນ້ອງຍົກມືຂຶ້ນເບິ່ງດູ. ມີບໍ່? ພີ່ນ້ອງຍົກມືຂຶ້ນໄດ້ ຢາກໃຫ້ອາຈານອ້ອນວອນແຕ່ລະຄົນ ແລະ ພີ່ນ້ອງອ້ອນວອນດ້ວຍຕົນເອງກໍໄດ້. ຍາມໃດເຈີບັນຫາທີ່ໜັກໃຈ, ຍາມໃດທົນບໍ່ໄຫວ ໃຜແບ່ງເບົາ, ຍາມທີ່ໃຈຮ້າວຮານ ແຕກສະຫຼາຍກາຍເປັນທຸລີ. Yes, Lord Jesus. ທໍ້ໃຈບໍ່ມີເຫື່ອແຮງ, ຂໍພຽງໃຫ້ເຮົາເປີດໃຈ. ພີ່ນ້ອງຢືນຢູ່ ພີ່ນ້ອງຢາກມາກໍມາໂລດ ພີ່ນ້ອງບໍ່ຕ້ອງອາຍ. ເວລາພະເຈົ້າຮ້ອງພີ່ນ້ອງມາໃກ້ ພີ່ນ້ອງມາໃກ້ກັບພະອົງ. ພະອົງຈະຊົງອະນຸຍາດໃຫ້ເຮົາມາໃກ້. ແຕ່ດ້ວຍໃຈສຳຜັດພະອົງ. ຂໍພຽງ ພີ່ນ້ອງມາຖວາຍຕົວກັບພະເຈົ້າ. ຂອບຄຸນພະເຈົ້າວ່າຂ້ານ້ອຍມາຢູ່ໃກ້ກັບພະອົງ. ຕໍ່ໄປນີ້ຂ້ານ້ອຍຈະຢູ່ໃກ້ກ່ອນເກົ່າ ແລະ ຂ້ານ້ອຍຈະໄດ້ເກີດຜົນ. ພີ່ນ້ອງມາຫາ ມາອ້ອນວອນຕໍ່ພະອົງເຈົ້າ. ທຳໃຫ້ໃຈໝົດຫວັງ ຈຳສູ້ໄປ ພຽງເຮົາເປີດ ໃຈ ບໍ່ຫວັ່ນໄຫວໃຫ້ໃຈລົ້ມລົງ ຂໍພຽງໃຫ້ເຮົາຖ່ອມໃຈ ຂໍພຽງໃຫ້ເຮົາເປີດໃຈ. God is calling you, call you in to be with Him, to have life and to produce fruit. If you come only one way, you have life and produce fruit. ຂໍພຽງໃຫ້ເຮົາຖ່ອມໃຈ. Hallelujah. Thank you, Jesus. ປ່ຽນໃຫ້ເປັນພະລັງ ຈະໄດ້ເຈີຄວາມຝັນທີ່ຢາກພົບເຈີ ຫາກເປີດໃຈ. ຂໍພຽງໃຫ້ເຮົາເປີດໃຈ. Yes, Jesus, yes. ຈະພາມັນມາກັນຜູ້ພີ່ນ້ອງ ເລື່ອງເວລາພີ່ນ້ອງ ເປັນໂອກາດທີ່ດີງາມຄ່ຳຄືນນີ້ ທ່ານຈະເປີດໃຈໃຫ້ກັບພະເຈົ້າ ທ່ານຈະໄດ້ພົບຄວາມຈິງໃນພະອົງ. ຂໍພຽງໃຫ້ເຮົາຖ່ອມໃຈ. ຂ້າພະເຈົ້າຈະຂໍໃຫ້ອາຈານໂດດາລີໄດ້ອ້ອນວອນເພື່ອພີ່ນ້ອງທຸກຄົນມາໃນຕອນແລງມື້ນີ້. ພວກເຮົາບໍ່ຮູ້ວ່າພີ່ນ້ອງມາໂດຍເຫດຜົນອັນໃດ, ແຕ່ພະເຈົ້າຊົງຮູ້. ດັ່ງນັ້ນອາຈານໂດດາລີຈະອ້ອນວອນໃຫ້ພີ່ນ້ອງໃນໂອກາດຕໍ່ໄປ. ເຊີນ. ພະເຈົ້າພະບິດາ, ຂໍໃຫ້ຜູ້ທັງຫຼາຍເປີດໃຈ ແລະ ຖ່ອມໃຈກັບພະເຈົ້າ ໃນການຮັບໃຊ້ພະອົງ. ຂອບຄຸນພະເຈົ້າທີ່ພະອົງຊົງໃຫ້ພວກເຈົ້າມີຊີວິດຢູ່ໃນມື້ນີ້, ໃຫ້ພວກລູກມີໂອກາດຢູ່ຮ່ວມກັນ, ໄດ້ມີໂອກາດໃຊ້ຊີວິດທີ່ເຫຼືອຢູ່ໃຫ້ເປັນຂອງພະອົງ. ໃຫ້ພວກລູກທັງຫຼາຍເປີດໃຈ, ເປີດເວລາໃຫ້ກັບພະເຈົ້າ. ຢ່າຜັດວັນປະກັນພຸ່ງ, ຢ່າລໍຖ້າ, ເພາະມື້ອື່ນອາດຈະສວຍເກີນໄປສຳລັບເຮົາທັງຫຼາຍ. ແມ່ນແລ້ວ. ເຮົາບໍ່ຮູ້ວ່າຫຍັງຈະເກີດຂຶ້ນທ່າມກາງພວກເຮົາໃນຄືນນີ້. ເຮົາອາດຈະຍ່າງອອກໄປ, ອາດຈະມີຫຼາຍສ້າງເກີດຂຶ້ນ. ແມ່ນແລ້ວ. ແຕ່ນີ້ຄືໂອກາດໃນສຳລັບພວກລູກທັງຫຼາຍທີ່ຮູ້ຈັກ ທີ່ຈະມອບຊີວິດໃຫ້ກັບພະອົງ. ຖ້າພີ່ນ້ອງຜູ້ໃດຍັງບໍ່ໄດ້ໃຫ້ເວລາກັບພະເຈົ້າ, ຊີວິດທີ່ເຫຼືອຢູ່, ເຮົາຢູ່ນຳກັນໃນມື້ນີ້ ກໍຂອບຄຸນພະອົງ Yes. ທີ່ພະເຈົ້າໃຫ້ໂອກາດພວກເຮົາທັງຫຼາຍ. Hallelujah. ໃຫ້ພີ່ນ້ອງເປີດໃຈກັບພະເຈົ້າ. ຖ້າສິ່ງໃດພີ່ນ້ອງຍັງບໍ່ໄດ້ເຮັດກັບພະອົງ, ຍັງບໍ່ໄດ້ຮັບໃຊ້ພະເຈົ້າ, ຍັງບໍ່ໄດ້ເປີດໃຈ, ຍັງບໍ່ໄດ້ຮັບຂອງປະທານທີ່ພີ່ນ້ອງມີມາກມາຍໃຫ້ກັບພະອົງ, ໃຫ້ໃຊ້ຊີວິດທີ່ເຫຼືອຢູ່ໃຫ້ເປັນປະໂຫຍດ, ໃຫ້ເປັນທໍ່ພະພອນ, ໃຫ້ເປັນເກືອ ແລະ ແສງສະຫວ່າງ, ໃຫ້ນຳເອົາດວງວິນຍານຫຼາຍດວງກຳລັງຫຼົງຢູ່ໃນໂລກນີ້ໃຫ້ເຂົາຮູ້ຈັກກັບພະອົງ. ພະບິດາເຈົ້າຂ້າ ອະທິຖານເພື່ອພີ່ນ້ອງຫຼາຍຄົນ ທີ່ຍັງບໍ່ໄດ້ເປີດໃຈກັບພະເຈົ້າບັດນີ້, ຂໍໃຫ້ອົງພະເຢຊູສຳຜັດແຕ່ລະຄົນຈິດໃຈ, ໃຫ້ໄດ້ເຫັນເຖິງຄວາມຮັກອັນຍິ່ງໃຫຍ່ຂອງພະເຈົ້າ, ວ່າພະເຢຊູຄຣິດ Yes. ຄືເປັນທາງນັ້ນ, ເປັນຄວາມຈິງ ແລະ ເປັນຊີວິດ. ບໍ່ມີຜູ້ໃດມາຫາພະບິດາໄດ້ນອກຈາກມາທາງພະອົງເທົ່ານັ້ນ. ພະບິດາເຈົ້າຂ້າ, ຂໍພະເຈົ້າອວຍພະພອນບັນດາອາຈານທັງຫຼາຍ ທີ່ໃຊ້ເວລາຢູ່ຮ່ວມກັນໃນການຮັບໃຊ້ພະເຈົ້າ. ຂໍໃຫ້ພວກລູກທີ່ມີຊີວິດຢູ່ ຢູ່ເພື່ອພະອົງ, ຮັບໃຊ້ພະເຈົ້າ. Hallelujah. ອະທິຖານເພື່ອເອື້ອຍນ້ອງຂ້ອຍທຸກໆຄົນທີ່ມາຮ່ວມທີ່ນີ້, ເພາະວ່າມັນເປັນເລື່ອງການບັງເອີນ, ແຕ່ເປັນດ້ວຍວ່າເພາະພວກນ້ອງເຫຼົ່ານີ້ຮັກພະອົງ. ແຕ່ຂໍໃຫ້ຄວາມຮັກຂອງພະອົງທີ່ດວງໃຈນັ້ນອອກໄປ, ເມື່ອອອກໄປໃຫ້ຄວາມຮັກນັ້ນເກີດຜົນໃນຊີວິດຂອງຕົນເອງ, ຮັບໃຊ້ພະອົງເທົ່າທີ່ພວກລູກມີຊີວິດໃນໂລກນີ້. Hallelujah. ຂໍພະເຈົ້າຖອກເທພະພອນມາຍັງບັນດາອາຈານ ຍາດຕິພີ່ນ້ອງໃນຄ່ຳຄືນແລງນີ້ ໃຫ້ຮັບພະພອນອັນມາກລົ້ນມາຈາກພະເຈົ້າ. ຂອບຄຸນພະອົງໃນພະນາມພະເຢຊູຄຣິດເຈົ້າ. Amen. Amen.